ହ୍ୟାଲୋ ଫ୍ରେଣ୍ଡସ୍, ମାତ୍ର 1 ଟଙ୍କାରେ ଆମେ ବନାମା ବହୁତ ସୁନ୍ଦର ଡେକୋରେସନ୍ ଆଇଟମ୍ ଗୁଟେ, ଯେନ୍ଟାକି ଫ୍ରେଣ୍ଡସ୍ ହଉଛେ ଆମର୍ ବର୍ଥଡେ ଫର୍ଥଡେ, ଆମେ ସବୁଥିରେ ଆମେ ଇଟା ୟୁଜ୍ କରିପାରମା। କିଛି ବି ଡେକୋରେସନ୍, ଦିୱାଲି, ବର୍ଥଡେ ୟା କିଛି ବି ସେନେ ଆମେ ଘରେ ସଜାବାର୍ ଲାଗି ବି ନର୍ମାଲି ଆମେ ସେଟାକେ ୟୁଜ୍ କରିପାରମା। ମାତ୍ର 1 ଟଙ୍କାରେ ଯେନ୍ ଆମର୍ A4 ସାଇଜ୍ର କଲର୍ ପେପର୍ ମିଲୁଛେ ଫ୍ରେଣ୍ଡସ୍, ସେଟାକେ ଆମେ ଫାର୍ଷ୍ଟ ସ୍କୋୟାର ସାଇଜ୍ର ଆମେ କଟ୍ କରିଦେମା। କଟ୍ କରଲା ପରେ ମଝିରେ ଯେନ୍ ଆମର୍ ଲାଇନିଂଟା ବାହାରୁଛେ, ସେ ଲାଇନ୍ରେ କାଣା କର୍ମା ନା, ଆମେ ଦୁହି ସାଇଡ଼୍ର ପେପର୍କେ ମୋଡ଼ିକିନା ଇକ୍ୱାଲି ଆମେ ସମାନ କରିଦେମା। ଆଉ ତଲ୍ ସାଇଡ଼୍ଟା ବି ଆମେ ମୋଡ଼ିଦେମା, ଯେନ୍ଟାକି ଆମର୍ ପୁରା ପରଫେକ୍ଟ ଟ୍ରାଏଙ୍ଗଲ୍ ଗୁଟେ ବନିଗଲା। ତାପରେ ଯେନ୍ ତଲ୍ ସାଇଡ଼୍ରେ ଆମେ ଯେନ୍ ମୋଡ଼ିଥିଲା, ସେଟା ଆଉ ଥରେ ଆମେ ସେଇ ଯେନ୍ ଲାଇନ୍ ଅଛେ, ସେଇ ଲାଇନ୍ ଉପରେ ମୁଇଁ ଯେନ୍ତା କରୁଛେଁ ଫ୍ରେଣ୍ଡ, ସେନ୍ତା ଆପଣ ଧୀରେ ଧୀରେ ଦେଖିକି କରବେ ବୋଇଲେ ଆପଣ ଇଜିଲି ଆପଣ ସେଟା ଜାନି ପକାବେ ଭିଡ଼ିଓ। ତାପରେ କାଣା କର୍ମା ନା, ଆମେ ଅଠା ଲଗେଇଦେମା ତାର୍ ଦୁହି ସାଇଡ଼୍ ଆଡ଼େ, ଯେନ୍ଟା ଆମର୍ ମୋଡ଼ି ଥିଲା ଆଉ ଥରେ ସେଟା ସେଥିରେ ଭଲସେ ଆମେ ଚିପକେଇ ଦେମା। ଟିକେ ସେଟା ଶୁଖବାର୍ ଲାଗି ଟିକେ ଟାଇମ୍ ଛାଡ଼ିଦେମା, 2 ମିନିଟ୍ କେତେ। ତାପରେ ଆମେ, ମୁଇଁ ଯେନ୍ତା କରୁଛେଁ ଫ୍ରେଣ୍ଡସ୍, ସେଇ ହିସାବରେ କରବେ। ଆମର୍ ଇଟା ଫିଲହାଲ୍ ଏଛେନ୍ ରେଡ଼ି ହେଇଯାଇଛେ ଫ୍ରେଣ୍ଡସ୍। ମୁଇଁ ଏଇ ଟାଇପ୍ର ଆହୁରି ବି, ମୁଇଁ ଇଟା ଟୋଟାଲ୍ ଫ୍ରେଣ୍ଡସ୍, ଇଟା ମୁଇଁ ଛଅ ପିସ୍ ଇଟା କରିଛେଁ ମୁଇଁ। ତାପରେ କାଣା କର୍ମା ନା, ଗୋଟେ ଉପରେ ଗୋଟେ କରିକିନା ଇଟା ଆମେ ସବୁଟା ଜଏଣ୍ଟ କରିଦେମା। ମୁଇଁ ଯେନ୍ ଜାଗାରେ ଅଠା ଲଗାଲି, ଆପଣ ସେଇ ଜାଗାରେ ଦେଖିବେ, ଆମର୍ ଯେନ୍ ଟ୍ରାଏଙ୍ଗଲ୍ଟା ବାହାରିଛେ ଛୋଟିଆ ପିସ୍ଟା, ସେଇ ଜାଗାରେ ଅଠା ଲଗେଇକିନା ଆପଣ ଚପକେଇ ଦେବେ ସେଟା। ଆଉ ସେଟାକେ ଜାକିକିନା ଫ୍ରେଣ୍ଡସ୍, କିଛି ଗୋଟେ ଭାରି ଜିନିଷ୍ ତାର୍ ଉପରେ ଦେଇଦେବେ। ଆଉ କିଛି ଟାଇମ୍ ଲାଗି ସେଟା ଆପଣ ଏମିତି ମାନେ ଅଠାଟା ତାର୍ ଯେତେବେଲେ ତକ୍ ମାନେ ଶୁଖବା, ସେତେ ଟାଇମ୍ ତକ୍ କମ୍ ସେ କମ୍ 20 ମିନିଟ୍ କେତେ ଅଧା ଘଣ୍ଟା ଛାଡ଼ିଦେବେ। ତାପରେ ଯାଇକିନା ଆମେ ସେଟାକେ ଖୁଲମା ଆମେ। ଦେଖୁନ୍ ଫ୍ରେଣ୍ଡସ୍, ମୋର୍ ଅଠାଟା ଶୁଖି ଯାଇଛେ, ଏଇଟା କେତେ ବଢ଼ିଆ ଅଛେ। ମୁଇଁ ସେଟାକେ ଖୁଲବି, କେତେ ସୁନ୍ଦର ସେଟା ଷ୍ଟାର୍ ଯେନ୍ତା, କେତେ ସୁନ୍ଦର ଦେଖ ହେଇଯାଇଛେ ଫ୍ରେଣ୍ଡସ୍। ହେଲେ ଆମର୍ ଛଅଟା ପେପର୍ରେ ଫ୍ରେଣ୍ଡସ୍, କେତେ ସୁନ୍ଦର ଜିନିଷଟା ହେଇଛେ। ତାର୍ ଉପରେ ଆମେ ମୋତି ଫୋତି ଦେଇକିନା ଡେକୋରେସନ୍ ବି କରିପାରମା, ନର୍ମାଲି ଘରେ ବି ଡେକୋରେସନ୍ କରିପାରମା, ୟା ଫିର୍ ବର୍ଥଡେ, ଦିୱାଲି, ସବୁ ମାନେ ଯେତ୍କି ବି ଆମର୍ ଫେଷ୍ଟିଭାଲ୍ ଅଛେ, ଆମେ ସେଟା ଡେକୋରେସନ୍ କରିପାରମା ଫ୍ରେଣ୍ଡସ୍। ଆପଣକେ ଯଦି ଭିଡ଼ିଓଟା ଭଲ୍ ଲାଗୁଛେ ଫ୍ରେଣ୍ଡସ୍, ଆଟଲିଷ୍ଟ ଗୋଟେ ଲାଇକ୍ ଦେଇଦେବେ, କମେଣ୍ଟ କରିକିନା ମତେ ଜରୁର ବତାବେ ଫ୍ରେଣ୍ଡସ୍। ଆଉ ଚ୍ୟାନେଲ୍ରେ ଯଦି ନୂଆ ଅଛନ୍ ତ ପ୍ଲିଜ୍ ଫ୍ରେଣ୍ଡସ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ।